རྒྱུ། ད་ཡོད་ན་སློབ་སྦྱོང་མཛད་བཞུགས་ཏེ་ཡོད་མཁན་ནི་ཆོས་གྲོགས་ལྷན་རྒྱས། དེ་རིང་ང་ཏང་ནང་པའི་དགེ་སྒོ་ནས་སྐྱོད་ཅེས་ཨིན་ནོག་ཧེ། ནང་པའི་དགེ་སྒོ་ངོ་མའི་ནང་ང་ཏང་བཞུགས་ཚར་ཧ་ལ། དེའི་སྟེང་ནས་ང་ཏང་དེ་དང་ཞོར་ལ། དེ་ང་ཏང་དང་དེ་ཉེ་གནས་སི་ཡན་ལག་བརྒྱད་དེ་སྐོར་བརྒྱུད་ཧ་ལ། དེ་ཉེ་གནས་ལ་ང་ཏང་མང་པོ་བཞུགས་སམ་ཚང་མ་མཁྱེན་ཏེ་ཁྱེར་ནོག་པ་ཚང་མ་ལ། མཁྱེན་ན་ཡང་ང་ཏང་ཏན་ཏན་ཅོ་ཅེས་ཕི་ཡ། ཨི་སྐོར་ལ་ད་ང་ཏང་ཞུས་ན། དེ་ནི་ཉེ་གནས་ལ་སྲུང་བྱ་སྡོམ་པ་བརྒྱད་དུ་ད་ལ། བརྒྱད་ཟེར་ན་གསུམ་པའི་སྐོར་པོ་དང་ཞུས་ཚར་ཏེ། ད་དེ་རིང་བཞི་པ་པོ་རྫུན་སྤོང་བ་ཟེར་མཁན་པོ། ཤོག་གུ་57ག་འདུག་ག། ཉེ་གནས་ཀྱི་སྲུང་བྱ་བཞི་པ་ནི་རྫུན་མི་གཏང་རྒྱུ་ཡིན། ད་སྤྱིར་བཏང་ཞག་དང་རྫུན་བཏང་ང་ཅི་ཨིན་ནང་ཉེ་གནས་ལ་དུ་བཞག་པ་རྫུན་བཏང་དགོས་ས་མ་ནོག། རྫུན་སྤངས་པས་གཞན་གྱིས་རང་ལ་མགོ་སྐོར་མི་གཏོང་ཟེར། ད་རང་རྫུན་མ་བཏང་པ་སང་། དེ་ནི་རྫུན་བཏང་ནས་གཞན་མ་བཏང་མགོ་སྐོར་མིན་ན་རིགས་ག་རེ། འོ་དེ་ཅི་ནོག་རང་རྫུན་བཏང་པ་དེ་ནི་མིན་པོ་མིན་ཏེ་ང་ཏང་གཞན་མའི་མགོ་སྐོར་ཐོབ་ཕོག་ནོག། ད་རང་རྫུན་བཏང་སྟེ་མེད་ན་གཞན་མའི་མགོ་སྐོར་རང་བཏང་ཐུབ་པ་མིན་འོ་ཞེ་ན། མ་ཚད་རང་གིས་ཅི་ཟེར་ཡང་དེ་ལ་ཚང་མས་ཆ་འཇོག་བྱེད་པར་འགྱུར། དེ་མ་ཟད་དེ་ནི་རང་སྤེ་ར་ཀ་ཟུག་ཞིག་བཏང་ན་ད་མི་ཚང་མས་དེ་བ་ལ་བདེན་ཆེ་ས་ན་ཆ་འཇོག་ཙང་འོ་གོང་མ་ཅི་རྫུན་བཏང་མོ་བདེན་པ་ཞུ་བ་མོ་ལ་ནོག་ཟེར་ཡང་ག་ཚད་ང་ཏང་ཐང་གཅིག་རྫུན་བཏང་གཉིས་རྫུན་བཏང་ན་ག་ཏོ་མ་དེ་ནི་མ་བདེན་པ་ཞིག་ཡིན་ནང་ལྟོས་བཤད་ནང་བདེན་ཆེ་ས་མ་ནོག། རྫུན་བཏང་ན་རང་ལ་མགོ་སྐོར་གཏོང་མཁན་མང་པོ་འབྱུང་ངོ་། ད་རྫུན་བཏང་སྟེ་ཅི་དང་གི་གཏོང་ཐོབ་ཅེས་དང་། དེ་ནས་དེ་ཟུག་བྱས་བཅོ་ན་ག་ཏོ་དེ་སྟེང་ནས་རང་དེ་ནི་མགོ་སྐོར་བཏང་མཁན་མང་པོ་ཡོང་ང་ནོག། སུ་ཡང་རང་གི་གཏམ་ལ་བདེན་མི་བྱེད། ད་ཐང་གཅིག་གཉིས་ཤིག་ད་རྫུན་བཏང་དང་དེ་སྟེང་ནས་ཙམ་ཞིག་ཟེར་རང་གཞན་ཚང་མ་བདེན་ཆེ་ས་མ་ནོག། ཆ་འཇོག་མི་བྱེད་པར་འགྱུར་བ་སོགས་ཉེས་སྐྱོན་ཤིན་ཏུ་མང་བས་དེ་སྤང་ངོ་། འོ་དེ་ང་ཏང་ག་ཆ་འཇོག་བྱ་མ་ཡིད་ཆེས་བྱ་མ་ནོག། དེ་གསུངས་པ་རྫུན་མི་སྤང་བ་ཞེས་པོ་ཁག་ཅན་ཡིན་ནོག། སྐྱོད་པ་སང་དེ་ནས་སྤྱིར་བཏང་ནས་ད་ཉེ་གནས་སི་སྐབས་སུ་ལགས་ས་རྫུན་མ་བཏང་ཞུས་ཏེ་ནོག་པ། དེ་སྤྱིར་བཏང་ནང་ད་རྫུན་ཟེར་མཁན་པོ་རྒྱལ་ལེགས་མེད་ནོག། ཡིན་ནའང་ད་ལ་དྭགས་པ་ཚང་མ་རྫུན་མ་ནི་ས་ལ་མ་ནོག། ཡང་ས་ཀ་རེ་གཉིས་ཡོད་ན་ད་དེ་ད་སྤང་བ་ས་ནོག། དེ་ནས་ཚང་མས་རང་འཐུང་ཤོག་མ་དང་ཆང་ནོག། ཧེ་ཆང་ལ་མྱོས་ཆུའམ་མྱོས་བྱེད་ཀྱང་ཟེར། སྨྱོན་པ་འགྱུར་བྱེད་ཀྱི་ཆུ། ཡང་ན་སྨྱོན་པ་ཆ་འཇུག་བྱེད་སའི་ཆུ་ཟེར་ར་ནོག། མྱོས་བྱེད་ནི་ཆང་ཙམ་མིན་པ་དེང་སང་གི་རམ་བིས་ཀི་བྲན་ཌི་དང་ཅ་ར་ཟེར་བ་སོགས་ཀྱང་ཡིན། ད་མྱོས་བྱེད་པོ་ཆང་གཅིག་པོ་མ་ནོག། དེ་དང་དེ་ཡང་ད་ང་ཏང་དེ་ནས་རམ་ཟེར་མཁན་ནང་བིས་ཀི་ཟེར་མཁན་ནང་བྲན་ཌི་ཟེར་མཁན་ནང་ཅ་ར་ཟེར་མཁན་ནང་ད་ཌྲག་ཟེར་མཁན་ནང་དེ་མང་པོ་མིན་ན་འོ་དེ་ཚང་མ་ད་དོན་ད་ར་རི་རོ་ཆེ་རིགས་པོ་ཚང་མ་དེ་མྱོས་བྱེད་ཟེར་ར་ནོག། དེ་ཀུན་འཐུང་ན་མི་སུ་ཞིག་ཡིན་ཀྱང་རང་གི་བསམ་པ་བརྟན་པོ་མི་ཡོང་། ད་དེ་འཐུང་ན་མི་སུ་ཞིག་མི་དྲག་པོ་འདི་ཅི་ཞིག་ཡིན་ནའང་རང་སེམས་པོ་བརྟན་པོ་ལུས་ས་མ་ནོག། མི་བཤད་རྒྱུའི་གཏམ་ཀུན་གཞན་ལ་ཤོད། ཀ་སྤེ་ར་བཤད་དགོས་ཤེས་མེད། དེ་སྤེ་ར་ཚང་མ་གཞན་ལ་བཤད་ར་རོས་པ་དང་ནོ་ཡ་འཁྲུག་ཟིང་གཏོང་བ་དང་དེ་བན་ཅ་འཛིང་མོ་དང་རོ། ཐ་མ་རང་གི་ལུས་ལའང་གནོད་ནས་ཤི་མ་རན་དགོས། དེ་ཐ་མ་དེ་རང་དེ་ལུས་ཀྱི་ནང་བཀོད་མཁན་ནི་མཆིན་པའམ་དེ་འཚོས་ཏེ་དེ་ཤི་མ་རན་གོང་ལ་ང་དང་ཤི་ནུ་བསྡད་དེ་མ་ནོག་ལ། ཉེས་པ་ཤིན་ཏུ་ཆེ་བས་དེ་ནོ་ཡ། དེ་ཀུན་སྤང་ངོ་། དེ་རང་དེ་རྒྱུ་ནོར་ཚང་མ་ཟ་ནོག། ད་ང་དང་པེ་ནེ་བསགས་ཏེ་ཡོད་ན་ད་ཆང་འཐུང་ཡོད་སོང་པ་རམ་འཐུང་ཡོད་སོང་པ་མ་ཉོས་ན་མ་འགྲིག། ཉོས་ན་དེ་ཞག་གཅིག་ནས་གཉིས་ཉོས་དེ་ནི་མ་ཅ་མ་རག་འགྱུར་རང་པེ་ནེ་ཚང་མ་ཟ་ར་ནོག། དེ་ནི་ཁྲ་ཁྲུ་ཡོད་སོང་པ་སྒོ་དོན་རྒྱ་ལ་བཅོས་བཏང་ཉན་ན་མེད་ནོག། དེ་ནི་ན་ཨ་མ་ན་འཛིང་མོ་བཏང་ནོག། སོང་པ་སང་དེ་ཙམ་ཞིག་ཆང་བུ་བཏང་ལ་ད་ལྟོས་འཇོག་པ། དེ་མ་ཟད་རང་ཆང་འཐུང་ངན་ཁོ་རང་པད་མ་ནས་ད་དེ་ནི་ཊི་བི་ཡོང་སྟེ་ནད་ཅན་ནག་ཅན་ཡོང་སྟེ་མཐོང་བ་མེད་གཟིགས་དང་མ་ད་ད་སང་མངོན་སུམ་དུ་དེ་སོང་པ་སང་དུས་རྒྱུན་ནང་ཡི་ཆང་རིག་པོ་ནམ་སང་འདོན་ནོ་འོ་ས་མ་ནོག། ཡིན་ནའང་ཚོར་ཅི་ལ་དང་དེ་རིང་ཁྱོག་གཏོང་ན་ཅུང་བ་དང་སློབ་སྦྱོང་ཅོང་ནས་ཕྲུ་གུ་ནི་དེ་ནི་ད། འདོན་མཁན་མང་པོ་ཡོད་མཁན་ལོག་ཟེར་ནས་ཚོར། ད་དེ་ཟུག་ཡིན་ན་མ་རྒྱལ་ལ་མ་ནོག་དོན་ཉིན་ཞག་གཞོན་ནུ་ཕོ་མོ་ཚང་མ་ཐུགས་བསམ་སལ་ཏེ་སྤང་དགོས་ས་ནོག་ཧེ། མི་ག་པའི་སྤེ་ར་ཉན་ན་བདེ་མོ་ཞིག་ཡ་ནོག། དེ་ལྟར་ཡང་ས་པཎ་ཀུན་དགའ་རྒྱལ་མཚན་གྱིས་ཆང་འཐུང་བདེའོ་སྙམ་པ་དེ་མྱོང་བ་བདེ་བར་བསྒོམས་པ་ཡིན་ཟེར་བ། ད་ཆང་འཐུང་ཅེས་དེ་སྐྱིད་པོ་ནོག། ཆང་འཐུང་ཅེས་པོ་བདེ་མོ་བསམ་ན་སྨྱོན་པ་ཆ་ཅེས་པོ་བདེ་མོ་ནོག། སྨྱོན་པ་ཆ་ཅེས་པོ་སྐྱིད་པོ་ནོག་བསམ་མཁན་ཙོགས་ཡིན་ནོག་མོལ་ཏེ་ནོག། དེ་སོང་པ་སང་སྨྱོན་པ་ཆ་ན་སྐྱིད་པོ་སོང་མེད་ཀ་ནོག། དེ་སོང་པ་ཆང་འཐུང་ན་སྐྱིད་པོ་སོང་མེད་ཀ་ནོག། འོ་དེ་སོང་པ་སང་དེ་ནི་བསམ་ཤེས་མི་ཞིག་ཡིན་ན་སྨྱོ་བ་ལ་སུ་ཡང་མི་འཐད་པས་ཆང་ཞེས་པའི་དུག་ཆུ་དེ་གང་ཐུབ་སྤང་དགོས་མོ། ད་ ང་དང་བསམ་བློ་ཡོད་མཁན་རྣམ་དཔྱོད་ཡོད་མཁན་མི་ཞིག་ཡིན་ན་དེ་ནི་སྨྱོན་པ་གྱུར་ཅེས་སུའང་ཐལ་མ་ནོག་པ། དེ་སོང་པ་ཡིན་དེ་ནི་སྨྱོན་པ་གྱུར་ཅེས་དུག་ཆུ་ཟེར་སྤང་འོ་ཟེར་དག་ས་ང་དང་ལ་དྭགས་ཀྱི་མང་པོས་མ་རྒྱལ་ལ་ཅེས་སྤང་འདུག། དེ་ནི་གྲོང་གསེབ་ཀུན་ན་ངན་མ་མ་རེ་ཅང་ད་ཆང་མེད་ན་མི་འགྲིག་ཙོགས་ཤིག་ཡོང་བཞིན་པ་ད་ཐང་དེ་རེ་མ་རེ། སྐོར་མོ་ནང་དུ་མ་རྒྱལ་ལ་ཡིན་ནོག། དེ་དྲུག་པ་པོ་ཁྲི་སྟན་ཆེ་མཐོ་སྤོང་བ་ཟེར་འདུག་ཨ། ཁྲི་ལ་ཁྲི་སྟན་ཁྲི་དང་སྟན་ཟེར་བ་ཡིན། ཁྲི་བཞུགས་ཁྲི་པོ་ལ་ཁྲི་དེ་ནི་དེ་ཡང་དང་སྟན་སྟན་ཟེར་བ་དེ་ཡང་གསེར་དངུལ་དང་འོ་ད་ཙན་དན་ལ་སོགས་ལ་བཅས་པའི་ཁྲི་དང་། ད་མ་དེ་རིན་ཆེན་གསེར་ལ་བཅོས་མཁན་ཁྲི་དངུལ་ལ་བཅོས་མཁན་ཁྲི་དེ་ནི་ཙན་དན་ལ་བཅོས་མཁན་ཁྲི་དེ་ཙོགས་དང་གོས་ཆེན་དང་ཟ་འོག་སོགས་ཀྱི་སྟན་སྒོར་སྟོང་ཕྲག་མང་པོ་རིགས་པ་རིན་ཆེ་བའི་སྒང་ལ་སྡོད་པ་དང་། དེ་ནས་གོས་ཆེན་ནི་དེ་ང་དང་ཅི་ཡ་ཙོགས་ཅི་ཤོག་འབོལ་གདན་ཀུན་ལ་སོབ་གདན་ཀུན་ལ་ཐ་མ་ན་གོས་ཆེན་བཏུམས་ཏེ་ཡོད་མཁན་ཙོགས། དེ་ནས་ཟ་འོག་ཟེར་ཡང་གོས་ཆེན་རིགས་གཅིག་ཡིན་ནོག། དེ་ཀ་བ་པེན་པེན་པེན་ནས་སྟོང་ཕྲག་མང་པོ་ན་ས་ནོག། འོ་དེ་ཙོགས་ཀུན་གྱི་བཞུགས་ཆོག་འམ་འདུག་ཆོག་མ་ནོག། འོ་མ་ལ་ཉི་ན་སྲུང་ཟ་ནས། དེ་ནང་བཞིན་ཁྲི་སྟན་མཐོན་པོ་ཁྲུ་གང་ད། དེ་ཁྲི་སྟན་ཆེ་བ་དང་མཐོ་བ་ཟེར་གཉིས་འདུག། ཆེ་བ་ཟེར་ན་རིན་ཆེ་བ་ཟེར་ནོག་པ་ཧེ། མཐོ་བ་ཟེར་ན་མཐོན་པོ་ཁྲུ་གང་སང་མཐོ་བ། ལག་པའི་སྟེང་དུ་བརྡར་ན་ང་རྒྱལ་སོགས་ཉོན་མོངས་སྐྱེ་བའི་རྒྱུ་ཡིན། དེ་ནི་ད་དག་ས་ཆོས་དགེ་བ་བྱེད་ཅེས་ཟེར་ནོག་པ། དེའི་ཚབ་པོ་ལ་ང་རྒྱལ་དང་ཉོན་མོངས་སྐྱེ་ནོག། ཡིན་ན་ཤི་དུས་སུ་དེ་ལྟ་བུའི་རིན་ཅན་དང་མཐོན་པོའི་སྟེང་དུ་བརྡར་མི་ཆོག་པ་ཡིན། འོ་དེ་སྟན་རིན་ཅན་དང་དེ་འདྲའི་སྟན་མཐོན་པོའི་སྒང་ཁྲི་ཙོགས་ཀ་འདུག་ཆོག་མ་ནོག་གསུངས་ཏེ་ནོག། ད་བདུན་པ་དུས་མིན་གྱི་ཟས་སྤོང་བ། ཉེ་གནས་སྐབས་སུ་དུས་མིན་གྱི་ཟས་སྤང་དགོས། དུས་མིན་གྱི་ཟས་ཟེར་བ་ནི་གུང་ཚིགས་འདོན་པའི་སྟེང་ནས་ཕྱི་དྲོའི་ཁར་ཇི་ཟ་བ་ལ་ཟེར། ད་མི་ཁྱི་ཅི་བཏང་མ་རག་པ་ར། ཡིད་ཀྱི་ནང་དང་ཆུ་ཚོད་12་ཀ་གུང་ཚིགས་འདོན་ན་ནོག། དེའི་སྟེང་ནས་ཁར་ཇི་མ་ནི་མ་འདོན་ནོག་བསམ་པ་ཕི་ཏོག་ཁར་ཇི་འདོན་ནོག་བསམ་མ་ནོག། འོ་དེ་བ་དེ་ན་ད་དུས་མིན་གྱི་ཟས་ཞུས་ཏེ་ནོག་ཟེར་དེ་སྤང་དགོས། ཕྱི་དྲོ་ཁར་ཇི་ཟ་ན་དེ་ཅི་ཆ་ནོག་ཟེར་ན་གཉིད་མང་པོ་འཐིབས་པ་དང་སྔ་དྲོ་འགོར་ནས་མ་གཏོགས་གཉིད་མི་སད་པས་ཆོས་དགེ་བ་བྱེད་པ་ལ་བར་ཆད་འབྱུང་ཟེར་མོ་ཡ། དེ་ན་ད་ཕི་ཏོག་ཁར་ཇི་ཁོབ་ཟ་ན་ག་ཏོ་དེ་གཉིད་མགྱོགས་པ་ཡོང་ང་ནོག། དེ་ནས་སྔ་ཏོག་འགོར་ཏེ་མ་ལངས་ཐུབ་པ་མ་ནོག། དེ་ཆོས་དགེ་བ་བྱེད་ཅེས་ལ་བར་ཆད་སླེབས་པ་ནོག། དེ་སྤངས་པའི་ཕན་ཡོན་ནི་ལོ་ལེགས་པ་དང་ཟས་ནོར་ཕུན་སུམ་ཚོགས་ཤིང་བཟའ་བཏུང་བར་མེད་དུ་འབྱུང་བ་སོགས་ཡིན་པར་གསུངས་སོ། འོ་ད་ཕི་ཏོག་ཉེ་གནས་སའི་སྐབས་སུ་ཕྱི་དྲོའི་ཁ་ཟས་ཟ་ཅེས་པོ་སྤངས་ན་དེ་ནི་ང་དང་སྟོན་ཐོག་ཚང་མ་མ་རྒྱལ་ལ་ཡོང་བ་ནོག། དེ་ནི་རྒྱུ་ནོར་ཚང་མ་ཕུན་སུམ་ཚོགས་པ་འབྱུང་བ་ནོག། དེ་ཟ་རྒྱུ་འཐུང་རྒྱུ་བར་མེད་དུ་མ་ཉན་ཉན་ཅེས་འབྱུང་བ་ནོག། ཡིན་པར་གསུངས་སོ། འོ་དེ་བོ་ད་བདུན་པ་སོང་། ད་བརྒྱད་པ་བོ་དྲིའི་ཕྲེང་བ་རྒྱན་ལུས་དང་དཀར་ཏེ་སོང་བ་གཅིག་ཏུ་སྲིད་ཡོད་སོང་ཧེ། དྲིའི་ཕྲེང་བ་རྒྱན་ལུས་ཟེར་ནས་སོ་སོ་མ་ཆོད། དྲིའི་ཕྲེང་བ་ཡིན་དྲི་ཟེར་ན་ང་ད་དང་དེ་ཡང་སེན་ཟེར་ག་མ་རུང་པོ་ད་དྲི་མ་ཞིམ་པོ་ཡོད་ཀ་ནས་དེ་ཅི་ཡང་ད་ཆུ་ཙོགས་དེ་ཙོགས་གཟུགས་པོ་སྐུ་ས་མ་ནོག། ཕྲེང་བ་ཟེར་ན་མཉམ་པོ་ཅིག་དང་ཕྲེང་བ་ཟེར་ན་ད་ལག་པ་ཁུ་ཆེ་ཕྲེང་བ་རུང་པོ་ད་སེ་ག་ཕྲེང་བ་དེ་ཙོགས་གོ་ས་མ་ནོག། ཕྲེང་བ་ཟེར་ན་སྐེ་ཆ་ཙོགས་ལུ་གུ་ཙོགས་ད་དེ་ཙོགས། ད་པ་རིན་ཅན་དེ་ནི་རྒྱན་ཆ་རྣམ་ཅོག་ཨ་ལི་ཙོགས་དེ་ནི་པེ་རག་ཙོགས་དེ་ནི་དེ་ཙོགས་དག་དེ་འོང་བསམ་བཞུགས་ས་མ་ནོག། དེ་ནི་ཉེ་གནས་ལ་འདུག་སེ་སྒོར་སྐེ་ན་ཟར་དང་ཆོག་མ་ནོག་པ་ལུས་དང་། དེ་ནི་དཀར་ཙོགས་སོང་དེ་ནི་གོམ་པ་སུམ་བརྩེགས་ཀུན་དང་འདུག་ཆོག་མ་ནོག་འདུག་ས་མ་ནོག་མ་ལྟ་ནོག། ཉེ་གནས་ལ་བཞུགས་དུས་རང་གི་གཟུགས་པོ་ལ་དྲི་མ་ཞིམ་པོ་བྱུག་པ་དང་བྱུག་ཟེར་ན་སྐུ་ཆས་ལ་ཟེར་ནོག་ཧེ། གཡུ་བྱུ་རུ་མུ་ཏིག་དང་མེ་ཏོག་སོགས་ཀྱི་ཕྲེང་བ་བཏགས་ཏེ། འོ་ད་གཡུའི་ཕྲེང་བ་བྱུ་རུའི་ཕྲེང་བ་མུ་ཏིག་གི་ཕྲེང་བ་མེ་ཏོག་ཕྲེང་བ་དེ་སོགས་བཏགས་ཏེ་རང་པ་བདེ་མོ་བཅོས་ཅེས། བཏགས་སྐེ་ཨ་ལི་སོགས་རྒྱན་ཆ་ཀུན་བཏགས་ཏེ་གཟབ་སྤྲོས་བྱེད་པ་སོགས་ནི་སེམས་ལ་ཆགས་པ་སྐྱེ་བའི་རྒྱུ་ཡིན་པས། ཆགས་སྡང་སྡང་པོ་མེད་ན་རིགས་སྐྱེ་འདུག། ཆགས་པ་སྐྱེ་བའི་རྒྱུ་ཡིན་པས་ཆགས་པ་སྐྱེ་ཡང་དེ་བ་ལ་དེའི་རིགས་ཀུན་སྤང་དགོས། དེ་སྤངས་པའི་ཕན་ཡོན་ནི་ལུས་ལ་རང་བཞིན་གྱིས་དྲི་མ་ཞིམ་པོ་འབྱུང་བ། ད་ལྟའི་ཕན་ཡོན་མི་གཅིག་བརྒྱ་ཟེར་ང་དང་ད་སང་ད་ལུས་ནི་དྲི་མ་ངན་པ་འབྱུང་བ་མེད་ར། དེ་ནི་དེ་དུས་པོ་ཀུན་དྲི་ཡ་བཅོས་ན་ད་དྲི་མ་བཟང་པོ་འབྱུང་བ་ནོག། ཞིམ་པོ་མངར་མོ་དེ་ཙོགས་དེ་མདོག་མཛེས་པ་དང་དེ་ཤ་མདོག་མཛེས་པོ་བདེ་མོ་བཟོ་ལྟ་ལེགས་པ་སོགས་ཀྱི་མཚན་བཟང་པོ་མང་པོ་དང་ལྡན་པར་འགྱུར་བ་གསུངས་སོ། ལུས་དང་དཀར་ཆས་སོགས་སྤངས་པས་ཚེ་རབས་ཀུན་ཏུ་ལུས་དང་སེམས་རྒྱུད་འདུལ་བ་དང་། ད་དེ་སྤྱིར་བཏང་ནི་ལུས་དང་སེམས་བཏང་རེ་ནོག་པ་ཧེ། ཡིན་ན་ཉེ་གནས་ལ་འདུག་སེ་ལུས་དང་སེམས་བཏང་ན་དེ་འགྲིག་ཡ་མ་ནོག། དེ་སྤངས་པའི་འབྲས་བུ་དེ་ནི་སེམས་རྒྱུད་ཞི་ཞིང་དུལ་བ། དེ་ནི་ཁ་ནང་སྤེ་ར་བདེ་མོ་དེ་ནི་དེ་ཚོ་ཡོང་བ་ནོག། ཆོས་ཀྱི་སྒྲ་རྒྱུན་མི་ཆད་པར་བསྒྲགས་པར་འགྱུར་བ་སོགས་དེ་ནི་ཆོས་སྤེ་ར་མ་གཏོགས་ཆ་ཆོས་སྤེ་ར་མི་བཏང་ང་དེ་ཚོ་འགྱུར་ར་ནོག་གསུངས་ཏེ་འདུག་ནོ། ཕན་ཡོན་དཔག་ཏུ་མེད་དོ། ཕན་ཡོན་མང་པོ་ཡོད་ཀྱང་ནོག་གསུངས་ཏེ་འདུག་བ། ཡ་ཇུ་ཉེ་གནས་ཡན་ལག་བརྒྱད་པོ་ནི་དགེ་སློང་དང་ད་ཡུལ་ན་རྟག་པར་མཛད་དོ་ཞེ་ནོག་ཧེ། མང་ཆེ་བོ་རབ་བྱུང་ངོ་ནི་དགེ་སློང་ངོ་ནི་དགེ་སློང་དགེ་ཚུལ་ངོ་ནི། དགེ་སློང་དང་དགེ་ཚུལ་སོགས་ཀྱི་སྡོམ་པ་མ་བླངས་པའི་ཁྱིམ་པ་ཕོ་མོ་རྣམས་ཀྱིས་ཉམས་སུ་བླང་བྱ་ཡིན་གྱི། དགེ་སློང་སོགས་ཀྱི་སྡོམ་པ་ཡོད་མཁན་རྣམས་ཀྱིས་ནི་ཐེག་ཆེན་གསོ་སྦྱོང་སྔོན་དུ་བཏང་ནས་མ་གཏོགས་ལེན་མི་རུང་། ད་དག་ས་ཉེ་གནས་ཡན་ལག་བརྒྱད་མེད་ཨ། ཉེ་གནས་ཡན་ལག་བརྒྱད་དང་། དེ་ནས་ཐེག་ཆེན་གསོ་སྦྱོང་བ་དང་ཡན་ལག་བརྒྱད་ཡིན་ནོག་པ། སྲུང་བྱ་ཙོགས་ནོག་ཅང་ཁྱད་མེད་ཀ་ཙོགས་ནོག་འདྲ་འདྲ་ཡིན་ནོག། ཡིན་ན་ད་དགེ་ཚུལ་ཅིག་གིས་དེ་ནས་དག་ས་དང་ཉེ་གནས་ཡན་ལག་བརྒྱད་སྡོམ་པ་ལེན་ན་དགེ་ཚུལ་མ་ཡིན་མཁན་ལ་འགྱུར་རེ་ནོག། དགེ་སློང་ཞིག་གིས་དེ་ནས་ཉེ་གནས་ཡན་ལག་བརྒྱད་སྡོམ་པ་ལེན་ན་དགེ་སློང་མ་ཡིན་མཁན་ལ་འགྱུར་རེ་ནོག། དེ་ཕི་ཡ་དེ་ནི་ད་དགེ་སློང་དགེ་ཚུལ་ཀུན་ཅི་ཙམ་ཟེར་ན་ག་ཏོ་ཐེག་ཆེན་གསོ་སྦྱོང་སྔོན་དུ་བཏང་སྟེ་དེ་ནི་དེ་ཅི་ཡ་སྲུང་དགོས་ས་ནོག། ཉེ་གནས་ལ་འཇུག་དགོས་ས་དེ་ཅང་ས་མ་ནོག། འོ་ཡ། གསོ་སྦྱོང་སྔོན་དུ་བཏང་ནས་མ་གཏོགས་ལེན་མི་རུང་། ལེན་ན་རང་རང་གི་སྡོམ་པ་གཏོང་བའི་རྒྱུར་འགྱུར་སོ། ད་དགེ་སློང་དགེ་ཚུལ་ཅིག་ཡིན་ན་ག་ཏོ་དེ་ཁོང་དེ་ནི་ཉེ་གནས་ཤིག་སྡོམ་པ་ལེན་ན། ངས་ད་ཅི་ཞུ་སོགས་ལ་ཁོང་དགེ་ཚུལ་མ་ཡིན་མཁན་ལ་འགྱུར་ར་ནོག། དགེ་སློང་ཞིག་ཉེ་གནས་ཤིག་སྡོམ་པ་ཡོད་ན་ཁོང་དགེ་སློང་མ་ཡིན་མཁན་ལ་འགྱུར་ར་ནོག། འོ་ཧེ་འོ་དེ་ན་བསགས་པོ་རོགས་ཟེར་ཁ་ཚན་འདུག་བ། ཐེག་ཆེན་གསོ་སྦྱོང་ནི་འོ་ད་ཐེག་ཆེན་གསོ་སྦྱོང་ནི་ཁྱིམ་པ་མ་ཚད་དགེ་སློང་རྡོ་རྗེ་འཛིན་པ་ཚོས་ཀྱང་བླང་། འོ་ད་ཐེག་ཆེན་གསོ་སྦྱོང་ཟེར་མཁན་པོ་ཐེག་ཆེན་གསོ་སྦྱོང་ནང་དག་ས་ཉེ་གནས་ཡན་ལག་བརྒྱད་སྲུང་བྱ་ཙོགས་འདྲ་འདྲ་ཅང་ཁྱད་མེད་མཁན་ནོག། མིང་ངོ་ན་ཙོགས་ནོག། སོང་པ་སང་ད་ཐེག་ཆེན་གསོ་སྦྱོང་པོ་ངུ་ལེ་འོ་ད་དེ་ནས་ནང་མཉམ་པོ་ད་བྱང་ཆུབ་ཀྱི་སེམས་དེ་ཚོ་སྔོན་དུ་བཏང་ཟེར་ནས་ཡང་ནོག་པ་དེ་དེ་བོ། དགེ་ཚུལ་ལེན་ན་འདྲ་ནོག། དགེ་སློང་ལེན་ན་འདྲ། ཁྱིམ་པའི་ལེན་ན་འདྲ་ནོག། འོན་ཀྱང་ཐེག་ཆེན་གསོ་སྦྱོང་དང་ཉེ་གནས་གཉིས་ཀྱི་སྲུང་བྱའི་སྡོམ་པ་ལ་ཁྱད་པར་གང་ཡང་མེད་པས། ཐེག་ཆེན་གསོ་སྦྱོང་བླངས་ནས་ཀྱང་སྲུང་བྱ་སྲོག་གཅོད་པ་སོགས་བརྒྱད་སྲུང་དགོས་པ་ཡིན་ནོ། འོ་ད་ཐེག་ཆེན་གསོ་སྦྱོང་དང་ཉེ་གནས་ཡན་ལག་བརྒྱད་ལ་སྲུང་བྱ་སྲུང་བྱའི་ཅི་ག་བོ་ལ་ཁྱད་མེད་མཁན་ནོག་འདྲ་འདྲ་ཡིན་ནོག། སྲུང་བའི་དུས་ནི་ལས་བཞི་པའི་མདོ་ལས། ད་ནམ་སྲུང་དགོས་སང་ཉེ་གནས་ཡན་ལག་ཉེ་གནས་ནམ་འདུག་དགོས་སོགས་ཟེར་ན། ཚེས་8་དང་ནི་15་དང་ཆོ་འཕྲུལ་ཆེན་པོའི་ཟླ་བ་ལ། ཉེ་གནས་ཡན་ལག་བརྒྱད་སྲུང་བས་དེ་ནི་སངས་རྒྱས་ཉིད་དུ་འགྱུར་གསུངས་པའི་སངས་རྒྱས་ཁོ་ན་ལ་ལས་བཞི་པའི་མདོ་ན་ད་ཚེས་པ་8 ཚེས་པ་15 དེ་ཡང་ད་བོད་ཟླ་དང་པོའི་ཚེས་1 ནས་15 ཡ་དེ་ཟླ་བ་4 པའི་ཚེས་པ་15་སོགས་སུ་སྲུང་བ་དགོས་སང་ནོག། བརྒྱད་སྲུང་བས་དེ་ནི་སངས་རྒྱས་ད་དེ་སྲུང་ན་ག་ཏོ། དེ་ནི་རིགས་མང་པོ་མ་དགོས་ར་སངས་རྒྱས་གོ་འཕང་ཐོབ་པ་ནོག། ཞེས་གསུངས་པ་ལྟར་ཟླ་རེའི་ཚེས་བཟང་ཀུན་ནང་ཆོས་ཟླ་དང་པོ་དང་བཞི་པའི་ནང་དུ་སྡོམ་པ་ལེན་ཅིང་ཉེ་གནས་ལ་ཞུགས་དགོས་པ་ཡིན་ནོ། འོ་ཇི་འོ་དེ་ལ་ཡ་ཐུགས་ཨ་བར་མཛད་དེ་ཐུགས་རྗེ་ཆེ།